ህሌኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ክመ ልሙድ እዘ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱ እቡ እግል ነአንብት። እብ ሰዳይት ጣቀት ጸሓይ ክዳማት ፍርዲት ክምሰል ተዓወተ ተሀደገ። እት ደርዓዳ 440 መዋጥኒን አረድ ጤሰ ተሀየበው። ስካን ኦሮና ሕሉል ጣቀት ክምሰል ረክበው ትሸርሐ። ብቆት አልሃሽ እት ግብለት ሱዳን ተንጦጥል ክምሰል ህሌት ተሐበረ። ሕኩመት ፓኪስታን እግል አምሪካ ተሐሜ። ቦኮ ሐራም ለክተጠፈየን አዋልድ አንሳት ዐደደን 110 ክምሰል በጽሐ ተአመረ። ምን አርእስ አክባር ዲብ ተፋሲሉ። እት ድዋራት ረዪም አቅሊም ቅብለት በሐር ቀያሕ ለትበነ መአሰሳት ዓፍየት አድውየት እግል ልትሐፈዝ ለሰደ ጣቀት ጸሓይ ሰበት በነይት እግሉ ክዳማት ፍድይት 85 ምን ምእት ክምሰል ባጽሐ ፈርዕ ውዛረት ዓፍየት ሐበረ። እብ ዓመት ድድ ሰማን ሕማማት ርትብት ፍድይት ክምሰል ትትሀየብ ለሸርሐ ለፈርዕ፣ እግል ዐመሲ ለትትሀየብ ፍድይት እት አድመኖት ዓፍየት እማት ወእግሩዝ ዶር ዐቢ ለአገደ ክምሰል ሀላ ዋድሐ። ለመአሰሳት ለዓፍየት እት ረአስ ለሀይባሁ ክዳማት ፈሀም ወፈዛዐት ሙጅተማዕ እግል ዓብዮት እበ ወድዩ ተውዕያት፣ ዛህራት ምስክና ወእት ሞት ለለባጽሕ ሕማማት ክምሰል ናቅሳ፣ እት መራክዝ ዓፍየት ለትበነ ዐመሲ ለልታከየ እተ አካን ፍገሪት ክምሰል ትረከበ ምነ ህዬ እተ ትቀደመ ተቅሪር ናይላ ፈርዕ እቱ ትሸርሐ። እብ ሰበብ ዐደም ነዳፈት ሳድፍ ለዐለ ሕማማት እግል ራቀቦት እበ ትሰርገለ ካድም ህዬ፣ ሕማማት ትራኮመ ምን 11 ምን ምእት እት ሐድ 3 ምን ምእት ልትከረት ህለ፣ ጥጋዕመ እብ ቅያስ ብዙሕ ክምሰል ነቅሰ ተአመረ። እት አቅሊም ቅብለት በሐር ቀያሕ መትመዳድ ወበቃዓት መአሰሳት ዓፍየት እግል አከዶት እበ ገብአት ፊራሮ፣ እብ ዓመት ዝያድ 90 ምን ምእት ምን ሸዐብ ናይለ አቅሊም ክዳማት ዓፍየት ክምሰል ረክብ፣ 74 ምን ምእት ምኑ ህዬ እግል ክዳማት እት ከርስ 10 ኪሎ ሜትር ክምሰል ረክቡ ልትአመር። እት እዳረት ደዋይሕ ዐዲ አርዐደ ምዴርየት ጋላ ነፍሒ፣ ሰነት 2014 ውዛረት አርድ፣ ማይ ወድዋር እብ አሰስለ ፈግረ መምሬሕ 138 አዋልድ አንሳት ለልትረከበ እቶም 440 መዋጥኒን አራድ ጤሰ ተሀየበው። እት ዮም 24 ፌብራይር እተ ገብአ ዓዳት ወዝዖት መስኡል ፈርዕ ውዛረት አርድ፣ ማይ ወድዋር አቅሊም ምግብ አሰይድ መኮነን ማኢል፣ ለእግል ልትሀየብ ለዳለ አራዲ 1139 ቅጣዕ አራዲ ክምሰልቱ ዲብ ለሐብር፣ እብ ለትፈናተ አስባብ ምን እሊ ተውዚዕ ለተርፈው ለልትሐዜ ሽሩጣት ሐቆ ለአትመመው እግል ልትሀየቦ ክምሰልቱ ወደሐ። ሙዲር ምዴርየት ጋላ ነፍሒ አሰይድ መሓሪ ዮሃንስ እተ አስመዐ ከሊመት፣ እግለ በርናምጅ እት ደንጎባሁ እግል ልብጻሕ አጅህዘት ሕኩመት ወልጃን ጤሰ ደገጊት እግሎም ሐመደ። ቀደም እለ እት እዳረት ደዋይሕ እምበይቶ፣ ዐደምዘማት ወላጌን ምዴርየት ጋላ ነፍሒ ክምሰልሁመ፣ እዳረት ደዋይሕ በለዛ ምዴርየት ሰራጀቃ አራድ ጤሰ ክምሰል ተሀየበ ልትአመር። መስኡል ፈርዕ ውዛረት አርድ፣ ማይ ወድዋር አቅሊም ምግብ አሰይድ መኮነን ማኢል እግል ኤሪና እተ ሀበዮ ሐብሬ፣ ለእንቡት ሀለ በርናምጅ እት ኩሉ ዐዶታት ወእዳራት ደዋይሕ እበ ፈግረ እሉ ዋቀት እግል ልትመም ክምሰልቱ፣ ምን ሐርስ እለ ህዬ ልጃን ጤሰ ወሳይቁ እግል ለአርትዕ እት ፍቁድ ዐለ። ስካን ሽቡብ መዲነት ጸሮና እት ክፍለት ናይለ ሐልፈት ሰነት እበ ተከለ ክልኤ ጀነሬተር ሐዲስ ለዐለት እሎም መሕገዝ ጣቀት ሕሉል እንደ ረክበት እት አምዕላይ ወራታቶም ረሄት ክምሰል ከልቀ እግሎም ሸርሐው። እብለ ርክብት ለህሌት ጣቀት ከህረበት አብያት ትጃረት ወመአሰሳት ነጃረት ወሐዳዳት ወራታቶም እግል ጠውሮ በክት ክምሰል ረክበው ለሀይበት ረአይ ሐበረው። ሙዲርለ ሽቡብ መዲነት አሰይድ ተክለአብ ገብሬ እትሊ ወቅት እሊ፣ እግል 2300 ቤት ክምሰልሁመ ሸዋርዕ ክዳማት ከህረበት ልትሀየብ ክምሰል ሀላ ዲብ ለሐብር፣ እተ ድዋራት ለልትረከብ ሰለስ ዐዶታት ክጡጥ እግል ልትመደድ እቱ ሕፍዝ ጋብእ እቱ ክምሰል ሀላ ዋድሐ። ክዳማት ማይ እግል ወሰዖትመ፣ እምበላ ቦጣት እብ ሰለስ መርከዝ ተውዚዕ ለልትሀየብ ክዳማት እት አብያት ዐነድር እግል ልትመደድ እበ ፈግረ በርናምጅ፣ እስክ እለ እት 125 ቤት አቲ ክምሰል ሀላ ወለካድም ክምሰል ለአተላለ አፍሀመ። ሽቡብ መዲነት ጸሮና ምን እብትዳእየት እስክ ካልኣይት ደረጀት ለትመደደ መዳርስ፣ መርከዝ ዓፍየት ወመሽሩዕ ማይ ለሸምል መአሰሳት ክዳማት እጅትማዕየት ሀላ። ስካን አበዎ ምዴርየት ግብለት ደንካልያ ለትበነ እሎም ክዳማት እጅትማዕየት ለዐለ እሎም መጋድዕ እንደ አርሀት መናበረቶም ተቅይር ክምሰል አምጽአ እግሎም ሸርሐው። ለስካን እግል ኤሬና ተሀበው ሐብሬ እብ መርሐለት መርሐለት ልትወጀድ እሎም ለህላ ክዳማት ተዕሊም ወዓፍየት፣ ክዳማት ማይ፣ ከህረበት ወሞባይል እግል በህለት ለሓሉፋ ለዐለው ተዕበት ክምሰል ቀንጠጠ እሎም አፍሀመው። ለትከሰተ እሎም በክት ተዕሊም ምን አጀኒቶም እንደ ሐልፈ እግሎማ መትናፍዐት ዋድዮም ክምሰል ሀለ ለሐበረው ለሀይበት ረአይ፣ እብ በርናምጅ ምህሮ እግል ዐበይ እግል ልክተቦ ወልቅረኦ ክምሰል ቀድረው ሐበረው ከለው። መሽሩዕ ማይ ሲቶ እግል አዳም ወንዋይ እበ ትትወጣ ገበይ ለትበነ ክምሰልቱ ትዋድሖ ህዬ፣ ቀደም እለ እግል ሰዖታት ብዙሕ እብ እግሮም ገይሶ ለዐለው ምኑ ወርዶ ለዐለው ነዳፈቱ ለኢተአከደት ማይ ምን ባልሐው ዓፍየቶም ምን ሕማም ሕፍዝት ክምሰል ህሌት ሸርሐው። ዕዱ መርከዝ ዓፍየት አቦ ሻብ ሔሮ ሑመድ እብ ተረቱ፣ ለመርከዝ ዓፍየት ለለህይቡ ክዳማት ሌጠ እንዴ ገብእ፣ እት ወቀሎት ፈሀም ዓፍየት ስካንማ ዶር ዐቢ ለአገደ ክምሰል ሀለ ዲብ ሸርሕ፣ ሸዐብ እብ ርቱብ ሰርግላ ለሀለ ነዳፈት ድዋር ፍገሪታ ናዩ ክምሰልታ አፍሀማ። ሸባባት ህርጉድ ምዴርየት ድባርባ አራዲ ሐርስ እንደ ኬዳ ለልሐልፍ ሐድ 5 ኪሎ ሜትር ሕሊል አሽረዓት እንደ ገብአቱ መትነዛመው እንደ አተረደው ፊራሮ ሰርግሎ ህለው። ለሸባባት እግል ኤሪና ተሀበው ሐብሬ፣ ለትሕፍዘት ማይ ወትርበት እምቡታሙ ለህለው ካድም እብ አተላላይ አግቡይ ወብዕድ ወራታት ክምሰል ለአተላልዉ ሐበረው። ስካን እብ ተረቶም ሰለፊራሮ ተአምርተ ናይለ እት ልትወራረስ ለመጽአ ዓዳት ሰዳይት ክምሰልቱ ዲብ ለሐብሮ፣ እግል ሸባባት ወውላዶም እብ መሰባል ሰርጉል ለህለው ካድም እግሉ ሐመደው። ህርጉድ ምን ድባርባ እብ እንክር ሞዳ ጸሓይ ሐድ 9 ኪሎ ሜትር ትረይም። መዳርስ ቅብለታይ ሞዳ ጸሓይ አስመረ፣ እት ዮም 22 ፌብራይር እት አደቀቦት በርናምጅ ደሪስ ወአድረሶት ለልሀድግ እጅትማዕ ሰርገለያ። እተ ሙደራእ፣ ሙሽርፊን ወልጃን ዋልዴን ለሻረከው እቱ እጅትማዕ፣ እብ ጀህት ደራሰ ወዋልዴን ለትረአ መሻክል ወእግል ባልሖቶም እግል ልግበእ ለቡ አትመቃርሖት ወጅህድ እብ ዋስዕ ተሀደገ ዲቡ። እምበል እሊ፣ እት አወላይት መርሐለት እት ክል መድረሰት ለዐላ ጀዋንብ ፈዳብ ወሐዋን እብ ተፋሲል ትቀደመው ወትባድል አፍካር ገብአ ዲቡ። እት ፈርዕ ውዛረት ተዕሊም አቅሊም ምግብ መስኡል ቅስም ዓም ተዕሊም መምህር ሰርጹ ተክላይ እት አስመዐ ከሊመት፣ መሻረከት መዕያ እት አትሓያስ መዳርስ እግል ሊዚድ ትፋና። እት ቅብለታይ ሞዳ ጸሓይ አስመራ ምን ረውደት እስክ ካልኣይ ደረጀት ለልትመደደ ሐድ 21,000 ደራሳይ ለልትሐደራ 37 መድረሰት ህለያ። ሓይሳም ሙተቅብለትነ እሊ ልእሉ ሰማዕኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም ቱ። አክባር ካርጅ ግብለ ሱዳን። ሰር ምን ሸዐብ ግብለ ሱዳን ብቆት አልሃሽ ተህንጦጥል እቱ ክምሰል ህሌት ሕኩመት ለዓድ ሐበረት። እብ አሳስ ተቅሪር ናይላ ሕኩመት ራድኢት ሻፍገት ምን ኢትገብእ ዩኒት ወጆን ግሊ ለልትረከብ እቱ 11 አቅሊም መሻክል ወእንሳንየት ወከሳይር እግል ኢልክላቅ ፈርሀት ህሌት። ሕኩመት ግብለ ሱዳን ደዓም ብቆት አልሃሽ ረስሚ ክምሰል አወጀት ለሐበረው ተቃሪር፣ ሐቆላ ገብአት እድንያይት ሰዳየት ላኪን ለአዋጅ ክምሰል ሀረሰ ለአፍህሞ። ምናተ፣ እትለ ሰነት እለ ለትከየለማ ተየልል አልሃሽ ልትረአ ሰበት ሀለ፣ ምን ሐረስ እሊ ለሓለት ብጽዓ እብ ድግማን እግል ትትአወጅ ክምሰል ቀድር ሰብ መዝ ናይለ ዐድ ሸርሖ ከለው። ለአረይ ገበው አንፋር እግል ልሰደው እት ሰነት 2018 ምና ትባየአ እድንያይ ገለድ እስክ እለ 4 ምን ምእት ሌጠ ክምሰል ሰርገለ ምኑ እለ ህዬ ዶር እግል ለህለ እግሉ ክምሰል ኢቀድር ተሐበረ። እት ግብለ ሱዳን እት ሰነት 2013 ለትረአ ወእስክ እለ ልተላለ ለህላ ነዓር ቀባይል ምስለ አልሃሽ እንደ ተሓበረ እት መጃል ሐርስ መደረት ዐባይ እጁሪ ክምሰል ሀላ ተቃሪር ለአፍህም። እበ ነዓር ዐስሮታት አላፍ ክምሰል ቃተለው ወዝያድ 2 ሚልዮን ዐዶም እንደ ሐድገው ክምሰል ለጀአው ልትሸረሕ ሀለ። ሕኩመት ፓኪስታን አሜሪካ እግል ዐዳ እት ስጅል መመውለት እርሃቢን ምን ከሬታ መታክል እቅትሳድ እግል ተአጅረ እታ ትጻገም ክምሰል ህሌት ሸርሐት። ውዛረት ማልየት ናይለ ዐድ እት ዮም 26 ፌብራይር ተአፍገረቱ ሸርሕ፣ አሜሪካ እግል ፓኪስታን ለሰድያ ድወል እት ስጅል መመውለት እርሃቢን እግል ተአቴ ሰተቶታ እብ ዓን መሻክል እቅትሳድ እግል ትክለቅ ለአማማ ክምሰልቱ ሐበረት። እዳረት ርኢስ ዶናልድ ትራምፕ ፓኪስታን እርሃቢን ክምሰል ተአይድ እት ሸርሕ፣ ዐዱ ትወድዩ ላላጠንሐ ሰዳየት እቅትሳድ ክምሰል ተአትካርሙ እት መአንበት ናይ እላ ሰነት ክምሰል ሐበረ ልትዘከር። ሐቆላ ምስዳር ህዬ፣ ዕላቀት ክልኢተን ለድወል እት ተሃጎጌ ክምሰል መጸት ተቃሪር ለሐብሮ። ሐሽም ሙሰላሕ ቦኮ ሐራም እት ሞዳ ጸሓይ ናይጄርያ እተ ትትረከብ መድረሰት ዳክልየት አወልድ አንሳት ሐቆለ ወደዩ ህጁም፣ ምክራይን ድሊት ለዐለት ደራሳ ለዕልበን 110 ክምሰልቱ ውዛረት ዳክልየት ናይለ ዐድ እት ዮም 25 ፌብራይር አትአመረት። ስሉሓን ቦኮ ሓራም እት ዮም 18 ፌብራይር እግለ መድረሰት ህጁም እንደ አጅረው እተ፣ ናብረ ወብዕድ አሳስያይ ጠለባት እንደ ዘምተው ክምሰል ሰከው፣ ዕዙጋት ለዐለያ አዋልድ አንሳት ህዬ ዴሽ ናይጄርያ እበ ወደያ ዐመልየት መብዝሐን ክምሰል ተዐጠቀያቱ ልትሸረሕ ለጸንሐ። ምናታ ምስል ሰብ መዝ ወዓይላት ናይላ አዋልድ ህድግ ለዋዳ ወዚር እትሳላት ላይ መሐመድ፣ ለእክል ሕድ ዕልብ ናይላ አዋልድ አንሳት ደረሰ ዝያድ ልትሸረሕ ለዐለ ክምሰል ተሐበረ። ርኢስ ናይጄርያ መሐመድ ቡሃሪ፣ ለአዋልድ አንሳት እግል ልትዐጠቃ ወተዓይላተን እግል ለአቅብላ ዐመልያት ዋስዕ እግል ልግበእ አዋምር ሀይብ ዐለ። ሐሽም ሙሰላሕ ቦኮ ሐራም እት ሰነት 2014 መዲነት ቺቦክ ለልትረከብ መድረሰት ዳክልየት ህጁም እንደ አጅረው፣ ዝያድ 270 ደራሰ አዋልድ አንሳት ክምሰል አክተጠፈ ለልትፈቀድ እት ገብእ፣ ሐድ 100 ምነን እስክ እላ ምክራይን ድሊት ክምሰል ይህሌት ልትአመር። ምን ዮም 9 ፌብራይር እት ግብለት ኩርያ መዲነት ፒዮንግቻንግ ገብእ ለአስመና ጅግረ ኦሎምፒክ ሐጋይ እት ዮም 25 ፌብራይር እተ ገብአ መናሰባት እሕትፋል ረስሚ ተማ። እተ መናሰበት እበ እት ሰነት 2022 እግለ ጅግረ ለትትሐደር መዲነት ቤጂንግ ለቀርበ ናይ 8 ደቂቀት በርናምጅ ምን ሙተቅብለት መትዐጃብ ክምሰል ረክበ ትሸርሐ። ለናይ ረስሚ ባንዴረት ጅግረ ኦሎምፒክ ሐጋይ ህዬ እግል ሙዲር መዲነት ቤጂንግ ትሰለመት። እትሊ እት መዲነት ፒዮንግቻንግ ገብእ ለአስመና ወኤረትርያ ለትትረከብ እተን 72 ደውለት ለወከለው አትሌታት ለሻረከው ዲቡ ጅግረ ኦሎምፒክ ሐጋይ፣ ኖርወይ እብ 14 ደሀብ፣ 14 ፍደት ወ11 ነሓስ መዳልያት እንደ ረክበት አወለይት ደረጀት ጻብጠት። ጅግረ ኦሎምፒክ ሐጋይ ምን ለነብት እስክ ተምም፣ እብ ቀድየት ሲያሰት ሽብህ ጀዚረት ኮርያ ወትፍንገ ክልኢተን ኮርያታት ለወዳሁ ተጠውር ዲፕሎማስየት ለበዝሐቱ ዐለ። ምን ሐረስ እሊ ተጠውራት ሲያሰት ለበዝሐቱ ጅግረ እንደ ትበህለ እብ ሙሐልሊን ናይለ መጃል ልትሸረሕ ሀለ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ዲብ እሊ ታም ሀላ። ወደሐን መዮ።